Mira, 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 mira,ยาดูสูอารมณ์ดีหนูมีแต่มีหนูเซนชันดามันดีเนาะขอบคุณมากๆค่ะไม่ได้ดูมากไม่เห็นจ้ะซีเนียร์วัชรีชิชิเต้ชิชิงโกลบอลบาลานซ์ญาณเต้ริงคลีเนี่ยกลูเตซีฟิชเชอร์ฟอมอะเต้ริงคลีซีมิ่งความญาณเต้ก็วัชั่นกินบีกลูซีเลยอสีเนี่ยวัชั่นชิมุซูซีกาชั่วซีซีมิ่งความญาณเต้กลูเตซีญาณเต้ก็อะต้าผู่บีกลูซีเลยนะซะผู่วินอเมซเซชั่นเนี่ยกลูเตซีปะเล่ญาณเต้ 100% natural extra stay ปาวินดาจอกนี่แหละไตกลูสกินเนี่ยဖြတ်တန်းနိုင်နေပေါ့ชิชิเต้ชิชิงโกลบอลบาลานซ์ญาณเต้โอเคปริตาอารมณ์มิงลาပါရှင်ဒီနေ့ကတော့တမင်ကတော့ရန်ကုန်မှာနေတယ်နော်လားမမလည်းလာတွေ့ရလားရန်ကုန်ဝန်နဲ့နော်မမနော်ဒီနေ့လည်းတမင်စိန်လေးလာရောင်းရတယ်မမတဲ့ဟုတ်အဲဒီနေ့ရပါတော့မမတို့ရဲ့ပေါ့နော်အာရှိပင်လေဦးအဲစိတ်ချရနိုင်နေပေါ့နော်နှစ်နှစ်ပြည့်အထိမ်းအမန်းနေနေပေါ့နော်မမတို့ရဲ့ဒီဟိုပေါ့မရဲ့ live stream လေးပေါ့နော်အာဒီ Miss Grand မြန်မာအေးမိမိနဲ့တကယ်ဦးပေါ့နော်လွှင့်ခွင့်ရတော့အယံဝန်းတာတယ်နော်အယံဝန်းတာနောက်တော့ဝန်းတာကြအများကြီးရှိသေးရယ်နော်ဟိုတကယ်မိမိနဲ့ရမှလေအစီအစဉ်မရှိဘူးပေါ့နော်တကယ်ဟိုပေါ့နော်ဟိုအော်မိမိရဲ့ဒီရောက်နေတဲ့အချိန်အမတို့ကတို့လိုပေါ့အမတို့ကလည်းအဒီ anniversary ရှိရတဲ့အချိန်မှာပေါ့နော်အာအမမျိုးသားတစ်ဆင့်ပေါ့နော်အဲ့လိုမျိုးတွေ့ရဆိုတော့လေအစီအစဉ်မရှိဘူးပေါ့နော်ဒါအမအနေနဲ့တည်းဒါမျိုးနဲ့ပထမပထမဆုံးလိုင်းလွှင့်ရတာလိုင်းလွှင့်ရတာပေါ့နော်ကိုယ်လည်းအမမျိုးတစ်ခုဖြစ်မှာကိုယ်လည်းကြောက်တာပေါ့နော်အဆင်ပြေပါမလားပေါ့အာအဲ့လိုမျိုးဆိုတော့တကယ်ပါအဲ့ဒါတကယ်အမှန်တရားပဲအစားတွေ့တဲ့အချိန်မှာလေဈေးမရောမြို့နှစ်ယောက်ကလေစကားတွေပြောပြီးတော့ကင်မရာချိန်ရုံးနေတယ်အဲ့လိုပြီးတော့ဆိုတော့လေဒါနော်အဲ့ဒါအခုပေါ့နော်ဟိုစိန်ကြနေစလားဘယ်လိုမှပြောရမလဲမသိဘူးလေအမလည်းဘာပြောမှမသိမိရလည်းပေါ့နော်ဘယ်လိုလေးဖြစ်မှန်းသိအချိန်မှာလုံးဝအမှန်တရားပေါ့တကယ်အမှန်တရားခြေပြက်လက်ဖြိုင်တော့အင်းစံပြည့်အရန်လှတယ်ဟိုထိုင်နေအရန်กว่าတယ်အရင်ကဆိုတော့သူ့ရဲ့ကြောက်ရသူ့ရဲ့အကွက်ကလေးလေးရောတမီအရင်ပြစ်လို့လှတယ်လေသူသူစစန်းဟာလေလည်းအများကြီးတွေးရတယ်နော်နောက်တော့ဟိုဈေးတွေလည်းအရင်ကောင်းတယ်ပြောမတတ်တမီမစစ်တမီမလိုက်စင်မှာဒီထက်ဈေးကြီးတာတမီထင်းတယ်ဒီနေ့မှာပဲဈေးချော့ပဲဆိုတော့တမီအရင်အံ့ဩတယ်နော်အကွက်ကလေးတွေလည်းအရင်လှတယ်ထိုင်းလူမျိုးတွေလည်းလာကြည့်ကြပြီးပြောကြတယ်အရင်လှတယ်လို့တခါမှမတူဘူးဒီလိုမျိုးအကွက်ကြီးကြီးတယ်လေသူတို့လည်းမေးကြတယ်မြန်မာပြည်မှာဒီလိုမျိုးကြီးကြီးတွေပဲဝေ့ကြတာလားလို့ဟုတ်တယ်ဟုတ်တယ်ဝေ့တယ်ဒီထက်ကြီးရလဲဝတာရှိသေးရဲ့အာပေါ့ဒီထက်ကြီးရစောဒီထက်ကြီးရလဲဝတ်ကြရရှိရဲ့အာတို့လို့လဲအံ့ဩကြတာဝိမြန်မာချွေလေးအရန်လှတယ်ဗျဖေတော့တလောက်ကြီးကြီးလေးဝေရဲကြလားဆိုတော့တကယ်ဝေ့တယ်နော်စိုက်แบบนี้จริงๆนะคะที่พม่าคือสိုက်แบบใหญ่ๆเลยอาตมีเนี่ยคุมาติเลยဆိုတာမြန်မာမှာအရန်ကြီးကြီးလေးဝေ့ကြသလားပြောမယ်ဆိုရင်ချမ်းသာတယ်လေအေးကြွားတယ်ချမ်းသာတယ်လေဟိုတန်ဖိုးလဲထားရပေါ့နော်တန်ဖိုးထားပြီးတော့ဝတ်ဆင်ကြလဲပါတော့တချို့ကြဒါလေးဝတ်ပြီးတော့ပေါ့နော်စီးပွားရေးကိုဒီထက်ပို့ပြီးတော့ဆိုတော့ဟိုပေါ့ဟိုရဲနာရှိရရဲနာလားဆိုတဲ့တကယ်စကားအတိုင်းအောင်ပဲပေါ့တချို့ကြတော့ဒါလေးကိုပေါ့နော်အမြင်နှိုးထားပြီးဝတ်ဆင်ကြတဲ့အတွက်ကြဒါမြန်မာတန်တိုင်းနိုင်မရှိရဒီရဲနာလေးကိုလေတကယ်အမြင်မြေတနိုးထားပြီးဝတ်ဆင်ကြတာဟုတ်ကဲ့တဏ္ဍာန်မရှိဘူးအရင်ပြောတယ်ဆက်ဆက်ပထမတော့လည်းနည်းနည်းလေးအင်္ဂိုင်းနော်နည်းနည်းအင်္ဂိုင်းနော်ပြောမစလူဆက်ဆက်ကြည့်ဆိုတော့အာလာကြည့်တာပဲအေးအရှင်နေမလို့လဲဆိုတော့ဆက်ဆက်ကြည့်တော့ရောင်းတော့ဟိုပထမရောင်းရပြီးနောက်တော့ဒုတိယတော့တမီးရတော့စဉ်းစားလဲမမလေးကိုလေအနောက်မှာလေမြေလုံးပြပြလို့တမျိုးလာကြည့်ပြီးတော့ပျော်တယ်ဟောနော်မိမိကိုဒီဆက်လက်ဆောင်မယ်ပြအတမြအံ့အော်ရတယ်လေတက်တကြုံမှာတခါမှတမင်းတကယ်ပြောမယ်တခါမှဇီကြီးမဝေ့ဘူးဒီဥစ္စာတခုဟာဇီအကြီးဆုံးပါတမင်းတက်ကြုံမှာအသက်24နှစ်မှာလေဒီဥစ္စာဇီရဲ့အကြီးဆုံးပါတမင်းဝေ့ရတယ်အာလက်ဆောင်ကိုပေးတာအရင်ကြီးစုတင်တယ်ဒါမဲ့ကိုကလည်းပြောတဲ့နာမည်လေးကိုမပြောပြပေါ့နော်ညီမကိုခြေလို့ညီမအားပေးလို့အတမီအရန်ကြီးစုအများကြီးတင်တယ်တမီလည်းတင်ထားမယ်တတကြုံမှာတင်ထားမယ်နော်လက်ဆောင်ဖြစ်တယ်နော်မမဆိုင်ရနေလက်ဆောင်လည်းဖြစ်တယ်ဆိုတော့အတတလုံးတော့ကြပါလားမကြတော့အတမီအရန်ကိုကြိုက်တယ်အရန်ကိုခြေပါဆိုကောက်ကောက်မို့တမီတင်ထားမယ်
นามาพูดโอเคเข้าใจคุณอาดีแล้วก็เลยบอกเนาะเพราะว่ามารู้มาบอกเนาะดูซัพพลายบอกเนาะแฟนลียาบอกเนาะคัสเตอร์มาโอ้แฟนนี่ภิยอเปลี่ยนภิยอแล้วสร้างเปลี่ยนไปเลยสาทีตะคายไปมารู้จมูกเตยอ่ะก็เลยอั้นอ๋อเลยบอกเนาะพอตอนกูจ้ะรออะกูคิดก็จ้ะรอตีไอ้ไดโหมะเลยโหหอล่ะไม่หอล่ะขึ้นมาสอมารู้มาเตชาคอนเฟิร์มลงอ่ะเลยพอตอนมิมี่ก็เลยมารู้วันตาสิจนมารู้มาเตชาอัธัตคอนเฟิร์มลงพี่เตชาพี่สมมาเฮ้สมมาอ๋อไอ้โหลท่าทีจ้ะอะมารู้อะนามานามามาชนามามาเนาะอ๋อไอ้หลุมเนี่ยไอ้หลุมเนี่ยมิวเลยกว่าเตชามากูเลยเปียวเย่เปียวเย่ด่าบ่เนาะสุบิ๊ดอ่ะจามามะเลมะเลยตะแกตะคามาหลุมไม่ผิดปูอ่ะล่ะคุณน่ะตูอ๋อมิมี่ยอมมาใหญ่นี่เว้ยเออเฮาได้อ่ะอ๋อว่าได้อ่ะอ๋ออ่ะตะมีอะมิวล่ะพอมาทุเอะดิอะมิวพ้นทุเซมิอ่ะตะยันแล่นมามั้ยดิตะมีก็ไอ้หลุมเนี่ยบ่လက်ဆောင်ပထမရတာစေကြည်ဆုံးပါเนาะပြောမယ်စေအရင်ကျေးဇူးအများကြီးတင်တယ်เนาะဒီတမီးမလည်းဈေးအများရှော့ပေးလိုက်ပါတယ်မမီးရတာဟောလက်ကီလေးเนาะမမလက်ကီလေးတင်တယ်ဟုတ်ကဲ့ရှော့ပေးလိုက်ကျေးဇူးတကယ်တကယ်ကျေးဇူးပါအဲ့ဒါလည်းကျေးဇူးပါပြောလေးမင်းပြောတဲ့ကျေလို့တဲ့ခါလေးဝင်ထားတယ်တော့ကျေလို့တဲ့ခါလေးဝင်နေတဲ့ပြပါမချွတ်တော့နေတဲ့ခါလေးတော့စားတော့ဒီစိတ်ထဲမှာတခုပဲစစ်စလာတမီးကဟိုမြန်မာပြည်ကိုတိတ်ပြီးสามไม่ตื่นยาบ่เนาะอ่ะเนเน่ละวันเนว่าแต่สาละไม่ตื่นยาบูเนาะละโหเมียนมาปีมาละไต้กูอลุ้มไม่ลุ้มยาสรแล้วปฐมอุซงมิสแกเมียนมายาว่าละสรแล้วปลิตาอาลองตะมี้อาเปจาละตะชู่ลูสวยเลยโหงงๆเลยตะมี้ละอลุ้มไม่สิเตวบ่เนาะล่ะไลฟ์อ่ะจิละฮู้อซงที่ตะลุจิไปสรอ่ะตะมี้อ่ะอะยังกูจีซูมายตื่นเด้เนาะละหลูดูตะมี้อะที่ละชิละตะมี้ตะคามาไม่สนใจบูบ่มามาโหมิสแกเมียนมาปฐมซงยาว่าละตะมี้อ่ะสนใจบีหลูดูเลยตะมี้ฉิมะล่ะสรตะมี้อ่ะเมียนมาเปียงไต่มาปิ๋วเลยนะแล้วตะเมียเนี่ยกะหยินมาสุแล้วโหท้ายมาเบ้นี่สุแล้วตะเมียเนี่ยใส่อ้างแห่เลยบ่เนาะโหเมียมาตะเมียโหชิมะล่ะโหลสุล่ะอะคุที่ตะเมียอะยังโหจิตุหมายตื่นเนี่ยเล่อุชีพี่ตะเมียจิตุหมายตื่นเนี่ยตะเมียโหชิแต่อาไปจ้ะเนี่ยอะคุที่อะยังจิตุตื่นเนี่ยตะเมียอ่ะโหเปี่ยวว่ะเปี่ยวว่ะพี่เมียมาอะยังชิแต่กูทูโหมิสกันเมียมาแล้วเปี่ยวแต่นิดใดตัวเมียมาบีโอ้อะไรเมียวไปมาซิ้งยาวบ่เนาะหลับไปเลยแค่แม้อะเราหลับไปเล่าไปแม้อะไรเมียวไปตะมีก็อะยังเปี่ยวอ่ะลูลูอาลงตะมียังจีซูตื่นเนี่ยเนาะตะชู่ลูแลเวไม่ไหนแล้วตะมีโกล่ะอาไปจ้ะแลวันยองไปเด้สุล่ะอะยังจีซูหมายตื่นเนี่ยโหโกโกมะมะลูแลเวไปล่ะอะยังจีซูตื่นเนี่ยเนาะเลสั่งนี้นี่ยาวล่ะโหนี่ไม่กုံขึ้นมาบ่เนาะมะมะยะสั่งมาเลสั่งยาวล่ะอะยังโกไม่ได้อย่างกูตั่นวะเนี่ยบ่มะมะละซีช่อไปละอเมียมันเมียเยเลยจากบิละบ่เนาะเฮ้ช่อไปมั้ยช่อไปมั้ยสรแล้วเลยอย่างกูใส่กันเนี่ยอย่างกูช่อไปไล่ล่ะอ่ะอย่างกันกันครับโอเคมาเลยดาบ่ดิมีโหชิเตดูดิดามาสั่งมาดาวินยันดูด้วยดาสั่งเลขสารนี่ပြောไปดาไปไม่ติดหมดဟုတ်ကဲ့ဟုတ်အဲမမတို့စိုင်လေးရကြတော့ဗောနော်ရွှေပင်လုံးစစ်ချင်းနာဆိုင်ကမမတို့လှမ်းဆဲငင်အာကမ္ဘောဒီးယားစင်တာဒုတိယတက်ပေါ့နော်အာဓာတ်လေကထထွက်ခြင်းမှာမမတို့ဆိုင်ရွှေပင်လယ်ဦးဆိုင်ရှိုးရုံးကြီးရှိပါတယ်ပေါ့နော်အာဆိုင်နံပါတ်ကအမှတ်25325လေးပါမမတို့ဆိုင်ကတော့ပိတ်ရက်မရှိပေါ့နော်အာပိတ်ရက်မရှိဖွင့်လှစ်ထားပါတယ်အချိန်ကတော့အာမနက်9နာရီခွဲရနေပြီးတော့ပေါ့ညနေ6နာရီထိမမတို့ဆိုင်ရှိပါတယ်ဆိုင်မှာပေါ့နော်ကိုတိုင်ကိုကြပေါ့နော်အာဝကြည့်ခြင်းနဲ့တော့ဆက်ကြည့်ခြင်းနဲ့ဆိုလဲစိတ်တိုင်းကြလာရောက်ပြီးတော့တီရှူအားပေးဖို့အမဖိတ်ခေါ်ပါတယ်ပေါ့နော်အဲပြီးတော့ live stream မမတို့ live stream လေးလည်းပေါ့နော်အဆက်မပြတ်အောင်ပေါ့နော်အဲမမတို့လွှင့်ပေးတာလည်းရှိပါတယ် live stream မှာလည်းပေါ့နော်ဝင်းရံပေးကြတဲ့တူတယောက်ချင်းစီတိုင်းကိုလည်းပေါ့နော်ဒီရနေပြီးတော့တကယ်ကိုလှလိုက်လဲကျေးဇူးအများကြီးတင်ပါတယ်လို့เนาะ